ສະຫວັດດີຄັບ ສະບາຍດີຄັບທຸກຄົນນະຄັບ. ໂອ້ຍ ບໍ່ແມ່ນ ສະບາຍດີທຸກຄົນເນາະ ຄືເກົ່າ ເຊັ່ນເກົ່າເຊັ່ນເຄີຍເນາະ. ພົບກັບຊ່ອງຄຳນັນ Channel ຄືເກົ່າພີ່ນ້ອງ. ມື້ນີ້ກໍຊິມາເຮັດ challenge ຫຼືວ່າມາປະຕິບັດຕົນເອງບໍ່ໃຫ້ອັນນັ້ນເນາະ ຄືວ່າອົດກັ້ນ ບໍ່ໃຫ້ມີຫຍັງເນາະ. ກໍຄືຕົວນີ້ຊິມາເຮັດຄລິບກ່ຽວກັບ ຢຸດຊ່ວຍຕົວເອງ 1 ເດືອນເນາະ ມັນຊິເປັນຈັ່ງໃດ? ເອົາເລີ່ມຕົ້ນກ່ອນ 1 ເດືອນກ່ອນ. ກະວັນນີ້ ວັນທີອະໄລວະ? ວັນທີ 26 ວັນທີ 26 ນັ້ນເອງເນາະ ກົງກັບວັນທີ 26 ເດືອນມິຖຸນາຍົນເນາະ ຊິມາເຮັດ challenge ກໍຄື ຕອນນີ້ພໍດີຖືກແຟນຖິ້ມເປັນທີ່ຮຽບຮ້ອຍເນາະ ເພາະວ່າຊ່ວງນີ້ເຫງົາແຮງ ເພາະວ່າແຟນກໍບໍ່ມີ ແລ້ວກໍຊິຢຸດຊ່ວຍຕົວເອງ ກໍຄືຊິມາເຮັດ challenge ຊິຢູ່ໄດ້ບໍ່ຫັ້ນນະ ຈະຢູ່ໄດ້ໄໝ ຈະລອດໄໝຫັ້ນນະ. ໄມ່ໄຫວ ຜົມຈະຢູ່ແບບເຫງົາໆ ເວລາ 1 ເດືອນ. ຊ່ວງນີ້ກໍໂສດເປັນພໍດີ ແລະແຟນກໍຖິ້ມເຫດຜົນເພາະວ່າໄມ່ມີຕັງນັ້ນເອງ ໄມ່ມີເງິນດູແລເຂົາ ເຂົາກໍຖິ້ມໄປ. ເຂົາກໍວ່າຢາກຢູ່ຄົນດຽວ ຈຶ່ງສະບາຍກວ່າ ຈຶ່ງມີຄວາມສຸກກວ່າ. ພໍຈາກນັ້ນ ເຂົາກໍວ່າຢາກຢູ່ຄົນດຽວ ແລ້ວໄມ່ເຖິງ 3 ວັນເຂົາກໍໄປຮຽບຮ້ອຍ. ເປັນເລື່ອງຈິງມາກເນາະ ເປັນເລື່ອງຈິງອີ່ຫຼີ ກໍຄືຄູຕິເພິ່ນສອນເນາະ. ເຫັນມີຊ່ອງໜຶ່ງ ຊ່ອງຄູຕິ ຫຼາຍໆຊ່ອງເພິ່ນສອນ ມີຫຼາຍຊ່ອງເນາະ ສອນກ່ຽວກັບ ຖ້າແຟນເວົ້າແບບນີ້ແມ່ນມີໂອກາດເລີກ 90 ເປີເຊັນເນາະ. ແມ່ນເຂົາບໍ່ຮັກເຮົາ ເຂົາຈະຫາວິທີເລີກຈາກເຮົາເນາະ. ກໍຄືຈຳພວກແບບວ່າ ຂ້ອຍຢາກຢູ່ຜູ້ດຽວ ໜຶ່ງ ຄືຂ້ອຍຢາກຢູ່ຜູ້ດຽວ ສະບາຍໃຈຕົວເອງນະ ຂ້ອຍຂໍເວລາຢູ່ຜູ້ດຽວກ່ອນ ແລ້ວເຮົາຈຶ່ງມາລົມກັນແນ່. ເຮົາກໍຫ່າງຈາກກັນກ່ອນແນວໜຶ່ງ ຕົວນີ້ແຫຼະ. ຄັນວ່າມີແຟນ ຫຼືວ່າມີຄົນຮັກເຮົາແບບໃດ ເວົ້າກັບເຮົາແບບນີ້ ແມ່ນແນ່ນອນ ມີໂອກາດເລີກ 100 ເປີເຊັນເນາະ 100 ເປີເຊັນ. ຂ້ອຍເຈີກັບຕົວເອງ ຄືເຫດຜົນຫຼາຍໆຢ່າງ ເຫດຜົນນີ້ແຫຼະ. ມື້ນີ້ກໍເຫງົາແຮງເນາະ ມານອນຫ້ອງເຊົ່ານ້ອຍໆຜູ້ດຽວ. ຖືກເລກຖືກຢູ່ບໍ່? ຊື້ເລກມື້ນີ້ກໍບໍ່ຖືກ ເບິ່ງກ່ອນ. ນີ້ຊື້ຕາມນີ້ນະ ເງິນຂາດ ເງິນບໍ່ມີຊ່ວງນີ້ ຕົ້ມມາມ່າກິນທັງວັນ. ມື້ນີ້ກໍຊິປ່ອຍວາງ ຊິອົດເລີ່ມຕົ້ນນີ້ຢູ່ຍາກໆ ຊະວ່າ. ຮູ້ສຶກວ່າຍາກແຮງຊ່ວງນີ້ ຢູ່ແບບຜູ້ດຽວນີ້ ຊິແບບ ຊິນັ່ງສະມາທິນະມື້ນີ້ ຊິນັ່ງສະມາທິເພື່ອປ່ອຍວາງ. ຮູ້ສຶກວ່າຄຽດ ຮູ້ສຶກທໍ້ ຮູ້ສຶກຄຽດ ຄືຄົນເປັນບ້ານະພີ່ນ້ອງ. ແຟນບໍ່ມີ ແຟນຖິ້ມ ວ່າຊິແຕ່ງງານ. ມີ FC ຜູ້ໜຶ່ງເພິ່ນຖາມວ່າ ອັນນັ້ນ ເພິ່ນວ່າຫຍັງເກາະ ເພິ່ນວ່າ ມື້ໃດຈະແຕ່ງງານ ເພິ່ນວ່າເນາະ FC ຢູ່ໄທເນາະ ເພິ່ນວ່າ. ແຕ່ທຳອິດກໍລົມກັນເນາະ ລົມກັນໄດ້ສັກພັກໜຶ່ງ ເຂົາກໍເປັນ ເຄີຍມີແຟນມາແລ້ວ ແຕ່ເຮົາກໍໂສດຫັ້ນນະ ເຮົາກໍລົມເຂົາ. ຫຼັງຈາກນັ້ນ ມີແຜນວ່າຊິແຕ່ງງານ ສຸດທ້າຍກໍວ່າເລີກກັນໂດຍດີ ເພາະວ່າເຫດຜົນຫຼາຍເຫດຜົນເນາະ ຄືເຂົາຢາກຢູ່ຄົນດຽວກ່ອນ ເຂົາຢາກຢູ່ຄົນດຽວ ມີຂ້ອຍ ເອົາງ່າຍ ເຂົາເຫັນຂ້ອຍບໍ່ມີເງິນດູແລເຂົາຫັ້ນແຫຼະ ໄມ່ມີຕັງຈະຊື້ຂ້າວໃຫ້ເຂົາແດກໄງ ກໍເລີຍໄມ່ມີສິດຈະຢູ່ນຳເຂົາຕໍ່ ເຂົ້າໃຈໄໝ? ນີ້ແຫຼະ ອຸກຈັກ ອຸກໃຈ ອຸກໃຈແຮງ ເລີຍນັ່ງຮ້ອງໄຫ້ເປັນບ້າເນາະ ກໍເລີຍແບບມາເຮັດ challenge ແບບວ່າເວລາບໍ່ມີແຟນນີ້ຊິຢູ່ໄດ້ບໍ່ນະ ຊິຢຸດໄປທ່ຽວ ຢຸດການທຳອັນນີ້ອັນນັ້ນ ຊິຢຸດທຸກວັນ ຢຸດ ໄມ່ຊ່ວຍຕົວເອງ ແລ້ວກະປະຢັດເງິນພ້ອມເນາະ ບໍ່ໄປຫາຜູ້ສາວນີ້ນັ້ນ ບໍ່ໄປ. ມີແຕ່ພາຍໃນ 1 ເດືອນຊິຢູ່ໄດ້ບໍ່ 1 ເດືອນເຕັມໆເນາະ. ມື້ນີ້ກະເປັນມື້ແລກ ຮູ້ສຶກວ່າຫງຸດຫງິດແຮງ ອົດບໍ່ໄດ້ເນາະ ມີແຕ່ນັ່ງສະມາທິໃຫ້ປອບໃຈກ່ອນ ອົກຫັກແຮງ ປອບໃຈຍ້ອນຜູ້ສາວຖິ້ມ ຜູ້ສາວກໍຖິ້ມເນາະ ໂອ້ ເບື່ອແຮງ. ຕອນນີ້ຂ້ອຍກໍຊິນັ່ງສະມາທິເວລາ 1 ຊົ່ວໂມງເນາະ, ຈະນັ່ງສະມາທິ 1 ຊົ່ວໂມງ ແລ້ວກະຊິພັກຜ່ອນ ແລ້ວກະຊິນອນເລີຍເນາະ ເພື່ອສະບາຍໃຈ ແລ້ວກໍເພື່ອໃຫ້ກິເລດຕັນຫາ ເພື່ອຈະຕັດກິເລດເນາະ, ເພື່ອບໍ່ໃຫ້ຄິດເລື່ອງເຊັກຫຼາຍເກີນໄປ, ບໍ່ໄດ້ຄິດເລື່ອງຜູ້ໃຫຍ່ເນາະ, ບໍ່ຕ້ອງກັງວົນເລື່ອງອື່ນ, ບໍ່ໄດ້ຄຽດເລື່ອງແຟນເນາະ. ຢ່າງໂສດເປັນທີ່ຮຽບຮ້ອຍ ແຟນຖິ້ມ ຄືມື້ນີ້ຕອນເຊົ້າ ມື້ວານນີ້ກະ ເລີ່ມຈາກມື້ວານຮອດມື້ນີ້ກະຫງຸດຫງິດແຮງເນາະ, ອົກຫັກເສຍໃຈ ເຮັດຫຍັງກໍບໍ່ຖືກເນາະ, ກໍເລີຍແບບປອບໃຈຕົວເອງ ແລ້ວກໍເລີຍແບບນັ່ງສະມາທິມື້ນີ້ ມື້ແລກຈະຢູ່ໄດ້ໄໝ ຈະຢູ່ໄດ້ບໍ່ຮອດ 1 ຊົ່ວໂມງເນາະ. ດຽວພົບກັນໃໝ່ພີ່ນ້ອງ, ມື້ໜ້າພົບກັນໃໝ່ເນາະ, ແລ້ວຊິນັ່ງສະມາທິ ແລ້ວກໍນອນເລີຍເນາະ. ບາຍບາຍ, ຄລິບມື້ໜ້າພົບກັນໃໝ່ ແລ້ວກໍຊິຖ່າຍມື້ຕໍ່ໄປຈົນຮອດ 26 ເດືອນ 7 ພຸ້ນເນາະ. ຊິນັ່ງສະມາທິ ຂໍເວລານັ່ງສະມາທິກ່ອນ, ເວລາມັນໄປຫຼາຍແລ້ວ. ໂອ້ຍ ຕອນນີ້ກໍຕື່ນມາຕອນເຊົ້າພີ່ນ້ອງຄັບ. ໂອ້ຍ ຕື່ນມາຕອນເຊົ້າແລ້ວ ມື້ນີ້ເປັນມື້ວັນທີ 27 ແລ້ວເປັນມື້ທີສອງແລ້ວເນາະ 27. ເບິ່ງອາກາດກະນີ້ ເບິ່ງເວລາ 6 ໂມງເຊົ້າແລ້ວເນາະ, 6 ໂມງເຊົ້າ ທີ 27. ອາກາດແບບນອນບໍ່ຫຼັບຄືນນີ້ ເງື້ອງຊ້າຍເງື້ອງຂວາເລີຍ ນອນເວັນຫຼາຍ. ຊິໄປອາບນ້ຳກ່ອນ ຊິໄປອາບນ້ຳ ຊິໄປແປງລົດ ລົດກະເພບໍ່ເລ. ໂອ້ຍນໍ ບາດນີ້ ລົດກະພັດເພບາດນີ້. ອາບນ້ຳອາບໃນກ່ອນ. ເປັນມື້ທີສາມແລ້ວເນາະ ກໍຄື ນີ້ເບິ່ງ ວັນທີ 18 ວັນທີ 28 ນັ້ນເອງເນາະ, ຖືກເວລາ 9 ໂມງ 20 ນາທີ ກໍຄືມື້ທີສາມແລ້ວ. ຮູ້ສຶກວ່າອຶດອັດແຮງເນາະ ເມື່ອຍ ມື້ທີສາມແລ້ວນີ້ ຫງຸດຫງິດເລີຍ. ມື້ນີ້ກໍຊິເມືອບ້ານເນາະ, ຊິຫາເລາະໄປຫາອາກາດໄປທາງໃໝ່ກ່ອນ, ຫາເລາະຫຼິ້ນເລາະທ່ຽວກ່ອນ. ມື້ທີສາມແລ້ວ ຢູ່ຊື່ບໍ່ໄດ້ເນາະ, ເມື່ອຍເຮັດວຽກເຮັດງານ. ແຕ່ວ່າມື້ນີ້ຮູ້ສຶກແບບ ກໍທຳມະດາເນາະ, ແບບວ່າລັກສະນະແບບວ່າ ຄືແບບເຊັງໆ ມັນເປັນແບບບໍ່ໄດ້ຄິດປານໃດເນາະ. ສາມມື້ແລ້ວ ມື້ໃນມື້ທີສາມແລ້ວ ກໍເລີຍແບບ ເພາະວ່າຄືນນີ້ກໍເມື່ອຍເນາະ, ຄືນນີ້ເຮັດວຽກໜັກໝົດຄືນເລີຍ ແລ້ວກໍນອນ ນອນແລ້ວກໍຕື່ນມາກໍທຳມະດາ ແລ້ວກໍບໍ່ໄດ້ຮູ້ສຶກຫຍັງ. ບໍ່ໄດ້ຮູ້ສຶກຢາກໄປໃສ ແລ້ວບໍ່ຮູ້ສຶກຢາກອັນນັ້ນ ມີແຕ່ຮູ້ສຶກຢາກນອນຕໍ່ອີກບາດນີ້ເນາະ. ກະຈັກໜ້ອຍກະເລາະໄປຫາອັນນັ້ນ ໃສ່ນ້ຳມັນລົດກ່ອນເນາະ, ຊິກັບໄປຫາບ່ອນເລາະບ່ອນຫຼິ້ນ ແລ້ວກໍຊິໄປເມືອບ້ານ ເມືອຢາມສວນເນາະ. ໂອເຄ. ຂ້ອຍຖາມ ບໍ່ຖືໄວ້ ຂ້ອຍວ່າຊື້ນ້ຳມັນ. ໄປຊື່ໆ.